ນ ຄົນກຳລັງລຸຫຼັ່ງເຂົ້າໃນງານເນາະ ຄືແບບປ້າຫຼາຍແຮງພີ່ນ້ອງ ແລະເບິ່ງຂ້າງໃນຄືແບບປາໂທ້ຫຼາຍອີກພີ່ນ້ອງ ຈະເຕັມເລີຍ ຄົນນັບໝື່ນນັບແສນມານີ້ນະພີ່ນ້ອງ. ວັນນີ້ເນີ່ຍ ອະນຸຍາດມາເປັນຄົນວຽງຈັນຈັກມື້ໜຶ່ງໄດ້ບໍ່ຄັບ? ເປັນເພງທີ່ເຮົາຖ້າມາດົນແຮງທຸກຄົນ ເຮົາຕັ້ງໃຈມາຄອນເສີດນີ້ກໍເພື່ອເພງນີ້ເລີຍທຸກຄົນ. ໂອ້ຍ ມາແລ້ວ. ສະບາຍດີ ສະຫວັດດີພໍ່ແມ່ພີ່ນ້ອງ ສະບາຍດີກັນຍາມແລງໝົດທຸກຄົນເດີ. ມື້ນີ້ເນາະທຸກຄົນ ຕື່ນເຕັ້ນສຸດໆເລີຍ ເນື່ອງຈາກວ່າຈະມີສິນລະປິນນັກຮ້ອງເນາະ ຫຼາກຫຼາຍປະເທດມາຂຶ້ນຄອນເສີດຢູ່ທີ່ໄອເຕັກມໍເນາະທຸກຄົນ. ບອກເລີຍວ່າໄອເຕັກແຕກແນ່ນອນມື້ນີ້ເນາະທຸກຄົນ ເນື່ອງຈາກວ່າຈະມີສິນລະປິນທັງຝັ່ງລາວ ຝັ່ງໄທ ແລະ ປະເທດເກົາຫຼີເນາະທຸກຄົນ. ປະເທດເກົາຫຼີນີ້ເພິ່ນຈະເປັນດີເຈເນາະທຸກຄົນ ເພິ່ນຈະມາຂຶ້ນເປີດດີເຈໃຫ້ຢູ່ທາງຝັ່ງລາວເນາະທຸກຄົນ. ເນື່ອງຈາກວ່າມື້ນີ້ເນາະ ເປັນມື້ທີ່ປະເທດລາວຈັດຄອນເສີດທີ່ແບບຍິ່ງໃຫຍ່ອະລັງການແຮງ ຕ້ອນຮັບປີໃໝ່ເນາະທຸກຄົນ. ກໍຄືເພິ່ນໄດ້ຈັດຄອນເສີດມາໃຫ້ໄວລຸ້ນຢູ່ນະຄອນຫຼວງວຽງຈັນ ແລະ ທຸກຄົນໄດ້ໄປຫຼິ້ນນຳ ແລ້ວກະຫົດນ້ຳນຳກັນຢູ່ນັ້ນ ແລ້ວກະຟັງຄອນເສີດໄປນຳກັນອີກຈັ່ງຊີ້ເນາະທຸກຄົນ. ໂອ້ໂຫ ບອກເລີຍວ່າຍິ່ງໃຫຍ່ອະລັງການສຸດໆເລີຍເນາະພີ່ນ້ອງເນາະ. ແລະ ຕອນນີ້ນ້ອງໂຢກໍຄືຊິກຽມອອກໄປແລ້ວທຸກຄົນ ແຕ່ວ່າແອບເສຍດາຍເນາະ ກໍຄືເຮົາຫັ້ນນະກົດບັດບໍ່ທັນເນາະທຸກຄົນ. ງານນີ້ເນາະ ເພິ່ນຈະມີບັດເນາະທຸກຄົນເນາະ ມີບັດໃຫ້ເຂົ້າເນາະ ແຕ່ວ່າເຮົາກົດບໍ່ທັນ ກໍຄືບັດໜຶ່ງປະມານ 200,000 ນີ້ແຫຼະທຸກຄົນ ແຕ່ວ່າກົດບໍ່ທັນ ນ້ອຍມາກພີ່ນ້ອງ. ແຕ່ບໍ່ເປັນຫຍັງເນາະ ເຮົາຊິພາທຸກຄົນໄປເບິ່ງຢູ່ນອກເອົາເນາະ ເຊິ່ງເຮົາຈະບໍ່ໄດ້ເຂົ້າໃນຄອນເສີດກໍຕາມ ແຕ່ວ່າເຮົາຊິເບິ່ງຢູ່ນອກແດ່ ເພື່ອຄັ້ງໜຶ່ງເນາະທຸກຄົນ ທີ່ເພິ່ນໄດ້ມາຫັ້ນນະ ເຮົາກໍຕ້ອງຢາກໄປສຳຜັດເນາະທຸກຄົນ ແລະ ເຮົາຊິພາທຸກຄົນໄປເກາະກຳແພງປີນເບິ່ງເອົາ ບໍ່ຮູ້ວ່າຊິໄດ້ເບິ່ງບໍ່ເນາະທຸກຄົນເນາະ ກໍຕ້ອງໄປລໍລຸ້ນກັນເນາະ. ໄປ ດຽວເຮົາຊິພາທຸກຄົນໄປກ່ອນ ຕອນນີ້ກໍຄືງານໜ້າຈະເລີ່ມແລ້ວເນາະພີ່ນ້ອງເນາະ. ທຸກຄົນເບິ່ງຂອກຈອດລົດ ຈົນວ່າລົດເຕັມຈົນບໍ່ມີບ່ອນຊິຈອດພີ່ນ້ອງ ແບບຄົນຫຼັ່ງໄຫຼມາຫຼາຍແຮງ ຜູ້ໃດກໍແບບຈັດໜັກຈັດເຕັມພ້ອມປຽກເນາະ ຄອນເສີດມື້ນີ້ນະທຸກຄົນ. ຄືສຽງດົນຕີຢູ່ພີ້ກໍຍັງໄດ້ຍິນນະ ໂອ້ໂຫ. ແລະ ຕອນນີ້ກໍຄືເຮົາເຂົ້າມາໃນຫ້າງແລ້ວທຸກຄົນ ເຮົາຊິຍ່າງໄປເບິ່ງຢູ່ບ່ອນແຖວເພິ່ນຈັດຄອນເສີດເພິ່ນແຫຼະເນາະທຸກຄົນ. ບໍ່ຮູ້ວ່າຊິໄດ້ເຫັນບໍ່ພີ່ນ້ອງ ຄັນບໍ່ເຫັນກໍຄືແບບ ໂອ້ໂຫ ເສຍໃຈ ຄັນໄດ້ເຫັນກໍຄືແບບເປັນບຸນອີ່ຫຼີເນາະພີ່ນ້ອງເນາະ. ໄປ ດຽວຊິຍ່າງໄປທຸກຄົນ ຍ່າງໄປເບິ່ງ ບໍ່ຮູ້ວ່າເພິ່ນນັ້ນຊິຈັດການແນວໃດກັບແຖວນັ້ນຫັ້ນນະທຸກຄົນ ເພາະວ່າແຕ່ລະເທື່ອຫັ້ນນະ ເຄີຍເຫັນແບບສາມາດເບິ່ງໄດ້ຈັ່ງຊີ້ນະ ແຕ່ບໍ່ຮູ້ວ່າມື້ນີ້ຊິເບິ່ງໄດ້ບໍ່ຫັ້ນນະ. ຕອນນີ້ເຮົາກໍຄືຊິພາທຸກຄົນມາເບິ່ງໂຊນນີ້ເອົາ ເພາະວ່າຄອນເສີດຫັ້ນນະ ມັນບໍ່ເຫັນຫັ້ນນະທຸກຄົນ ເຮົາກໍເລີຍວ່າຊິພາທຸກຄົນຫັ້ນຍ່າງມາເບິ່ງຊັ້ນທີສອງຂອງຕຶກເກົ່າໄອເຕັກເນາະ. ແລ້ວ ປ້າ ພີ່ນ້ອງ ຂະໜາດຍັງບໍ່ໄດ້ໄປເຫັນເລີຍນີ້ນະ ສຽງລຳໂພງຈົນແຕກມາລະ ແບບມາເບິ່ງຢູ່ບ່ອນນີ້ນະທຸກຄົນ ເປັນຈຸດທີ່ສູງ ແລ້ວກໍສາມາດເບິ່ງເຫັນຄອນເສີດໄດ້. ເຮົາຄິດວ່າຊິມີແຕ່ເຮົາຜູ້ດຽວມາ ອູ້ ຍັງມີຄົນມາຢູ່ໄດ໋ພີ່ນ້ອງ. ປ້າ ນີ້ ອູ້ ເລີດ ສຸດຍອດພີ່ນ້ອງ. ປ້າ ຄົນຫຼາຍແຮງ. ປ້າ ຄິດວ່າຜູ້ໃດຊັ້ນເນາະທຸກຄົນ. ອ້າວ ມາເຈີກັນອີກແລ້ວ ໄອ້ນຸເນາະ ແມ່ນຫວາ? ແມ່ນ ຄອນເສີດກໍຄືຊື້ປີ້ບໍ່ທັນເດ້ ຜູ້ໃດກໍກົດໄວໂພດ. ມາຈອບເບິ່ງຄືກັນແມ່ນບໍ່? ຮະ? ບໍ່ ບໍ່ທັນໄດ້ຊື້ປີ້ ບໍ່ໄດ້ຊື້ປີ້ ເຂົາກົດບໍ່ທັນ. ຢູ່ກ້ອງເລີຍຫວາ? ແມ່ນ. ອູ້ ເລີດຄັກແທ້ ແຕ່ບໍ່ເປັນຫຍັງຕິບໍ ຢູ່ນີ້ຄັກກ່ອນເຮົາວ່ານະ ຢູ່ນີ້ຄັກກ່ອນ ມັນເປັນແບບ VIP ເລີຍ ບໍ່ຖ້າໄດ້ໄປອຶດອັດຢູ່ລຸ່ມ ສາມາດຫຼຽວເບິ່ງເຫັນຈັ່ງຊີ້ນະ ແມ່ນຄັກແຮງ. ຄົນດຽວ ອ້າຍເດ. ຢູ່ຫຼືບໍ່? ເອົາໃຫ້ທາຍ. ຂອງຜົມນະທີ່ຢູ່ບ້ານ ແມ່ນບໍ່? ແມ່ນລະ ກໍເປັນຢູ່ນັ້ນນະ. ມາດົນລະ? ດົນແລ້ວ ມາໄປລົງໄປນີ້ລະ. ອໍ ອໍ ມີໃຜຂຶ້ນລະຄອນເສີດ? ມີໃຜຂຶ້ນແດ່ລະ? ມີນັກຮ້ອງໄທຂຶ້ນແດ່ລະຫວາ? ຍັງຫວາ? ໂອ້ ຄັກແຮງພີ່ນ້ອງ. ເບິ່ງບັນຍາ ນນີ້ເດີທຸກຄົນ ຄົນກຳລັງລຸຫຼັ່ງເຂົ້າໃນງານເນາະ ຄືແບບປ້າຫຼາຍແຮງພີ່ນ້ອງ ແລະເບິ່ງຂ້າງໃນຄືແບບປາໂທ້ຫຼາຍອີກພີ່ນ້ອງ ຈົນເຕັມເລີຍ ຄົນນັບໝື່ນນັບແສນມານີ້ນະພີ່ນ້ອງ ຄືແບບຍິ່ງໃຫຍ່ແຮງພີ່ນ້ອງ. ໂອ້ຍ ອັນນີ້ກໍຈະເປັນຈຸດຂາຍປີ້ເນາະພີ່ນ້ອງເນາະ ນີ້ເພິ່ນຈະເປັນຈຸດຂາຍປີ້ ແຕ່ວ່າເຮົາອາດຈະບໍ່ໄດ້ຊື້ດອກທຸກຄົນ ເຮົາເບິ່ງຢູ່ນີ້ກໍເຫັນເນາະທຸກຄົນ ແບບ VIP ສຸດໆ ລະຢູ່ນີ້ກໍໄດ້ນະ ແບບ ໂອ້ໂຫ ໄມ່ຕ້ອງໄປຍາດຊິງກັບໃຜຢູ່ຂ້າງລ່າງ ແຕ່ວ່າເຂົ້າໄປຂ້າງໃນກໍຊິຄັກອີກແບບໜຶ່ງ ອັນນັ້ນມັນກໍຊິມ່ວນຢູ່ໜ້ອຍໜຶ່ງນະທຸກຄົນ ເພາະວ່າມັນໄດ້ຫຼິ້ນນຳພ້ອມ ແລ້ວກໍຄົນຫຼາຍເນາະ ກະຄັກໄປອີກຄົນລະແບບເນາະທຸກຄົນເນາະ. ຢູ່ໃນງານກໍຊິມີອາຫານຂາຍເນາະທຸກຄົນເນາະ ເພິ່ນກໍຊິມີຂາຍອາຫານ ຄືແບບຜູ້ໃດຫຼິ້ນຄອນເສີດເມື່ອຍ ແລ້ວກໍຫິວເຂົ້າກໍມາຊື້ຈັ່ງຊີ້ນະທຸກຄົນ ສຸດຍອດແຮງ. ເບິ່ງຕອນນີ້ກໍຄືແບບຄົນກຳລັງລຸຫຼັ່ງໄຫຼເຂົ້າມາໃນງານນະພີ່ນ້ອງ ຄົນຫຼາຍແຮງ ບໍ່ຄິດວ່າຊິຈັດຍິ່ງໃຫຍ່ອະລັງການຂະໜາດນີ້. ໂອ້ໂຫ ສີດນ້ຳໃສ່ອີກຕອນນີ້ນະທຸກຄົນ ຄືຄັກແຮງພຸ້ນນະ. ຕອນນີ້ອັນກຳລັງເປັນສິນລະປິນລາວຂຶ້ນຮ້ອງຢູ່ເນາະ ຢາກນ້ອຍພຸ້ນແຫຼະຈຶ່ງຊິເປັນສິນລະປິນໄທເນາະ ແລ້ວກະເດິກໆໜ້ອຍໜຶ່ງກະອາດຈະເປັນດີເຈ. ປາດ ພີ່ນ້ອງ ໂອ້ ສຸດຍອດ ໂອ້ໂຫ ຄືຊິມ່ວນສຸດໆແຫຼະຂ້າງໃນນະ. ລວມສິນລະປິນຂອງນັກຮ້ອງໄທທີ່ແບບເພງລະດັບ 100 ລ້ານ 100 ລ້ານທັງນັ້ນເລີຍ ທີ່ມາຂຶ້ນຄອນເສີດໃນມື້ນີ້ຫັ້ນນະ. ແມ່ນ ມີແຕ່ສິນລະປິນໃຫຍ່ ໆ ໜຸ່ມກະລານຳ ໜຸ່ມກະລາ ອ້າຍໂຈອີ້ ພູມມະສິດ ແລ້ວກະພີ່ປັອບ ປັອບປອງ ຄືແບບເພງອີ່ຫຍັງກໍຄືແບບຕິດຫູທຸກຄົນໂລດແຫຼະ ຖ້າທຸກຄົນໄດ້ຟັງຫັ້ນນະ ມັນເປັນເພງທີ່ແບບຍອດຮິດແຮງ. ທຸກຄົນໄດ້ຍິນສຽງບໍ່? ກໍຄືຕອນນີ້ນະ ຫຼັງຄາຊິລຸລະພີ່ນ້ອງ ຄືແບບ ໂອ້ໂຫ ບໍ່ຄິດວ່າຊິຈັດໃຫຍ່ຂະໜາດນີ້ ສຽງລຳໂພງດົນຕີນະທຸກຄົນ ຍິ່ງໃຫຍ່ແຮງ ສຽງດັງຟັງຊັດຈົນວ່າຫຼັງຄານີ້ນະທຸກຄົນ ທີ່ຕອນຕຶກທີ່ນ້ອງຢູ່ຢືນຕອນນີ້ນະ ຊິລຸລະພີ່ນ້ອງ. ຂອບຄຸນມາກຄັບ ໄວ້ເຈີກັນໃໝ່ຄັບ. ຢາກລົງໄປເລ່ນຂ້າງລ່າງແລ້ວເນີ້ຍ ບັນຍາກາດ ນີ້ຄືສົງການວັນແລກທີ່ກະຜົມໄດ້ມີໂອກາດເດີນທາງມາປີນີ້ ຄຸນເປີດກັນທີ່ນີ້ເລີຍ ວຽງຈັນ ຢ່າງທີ່ຜົມເຄີຍຮ່ຳເຄີຍລືເອົາໄວ້ນະຮະ ນີ້ຄືເມືອງທີ່ມີສາວສວຍເຍີະທີ່ສຸດໃນເອເຊຍຕາເວັນອອກສຽງໃຕ້ຂອງພວກເຮົາ. ນີ້ກວາດສາຍຕາໄປ ໂອ້ໂຫ ງົດງາມຈິງໆ ນະຄັບ. ພີ່ນ້ອງ ຖ້າວ່າໂທລະສັບນ້ອງຢູ່ບໍ່ແຈ້ງບໍ່ຊັດເນາະ ກໍຕ້ອງຂໍໂທດຂໍອະໄພທຸກຄົນ. ໂອ້ໂຫ ຊູມໄດ້ແຄ່ນີ້ ເຖິງແບບເຮົາຖະໜັດໂຕຈິງ ເຮົາມາເບິ່ງກັນນະທຸກຄົນ ບໍ່ໄດ້ມົວເດ້ ແຕ່ວ່າໂທລະສັບເຮົາມົວເອງ. ແລ້ວໂຈອີ້ຮູ້ສຶກປະມານຕີ 4 ພວກຄຸນໄຫວກັນຫຼືໄມ່ຄັບ? ຕີ 4 ໂອ້ໂຫ ອ້າຍໂຈອີ້ຂຶ້ນເສັດຕອນຕີ 4 10 ໂມງພຸ້ນທຸກຄົນ. ຜົມຂໍອະນຸຍາດ ເອົາงี้ ຖ້າເຮົາຈະໄປກັນຕໍ່ເນີ້ຍ ບັນຍາກາດທີ່ຄຸນຈະຢູ່ກັນທັງຄືນຢ່າງເນີ້ຍ ມັນຕ້ອງມີການລວບລວມຈິດວິນຍານກັນໜ່ອຍນະຮະ. ເວລາໄປດູຄອນເສີດ ເວລາເຂົາກຣີ๊ດ ເຂົາຈະກຣີ๊ດກັນແບບນີ້. ປາດ ພີ່ນ້ອງ ຄົນລາວແຫ່ຫຼາກຫຼາຍເດ້ນີ້ນະ ນັບເປັນແສນພຸ້ນມັ້ງນີ້ນະທຸກຄົນ. ເອົາລະ ເອົາລະ ໃນຊ່ວງເວລານີ້ເຂົາບອກວ່າຜົມຂຶ້ນມາເປັນວົງແລກ ເພາະສະນັ້ນເນີ້ຍ ໃຫ້ຜົມດູແລສຳລັບຄວາມເຈັບປວດໄປກ່ອນນະ ໃນຊ່ວງເວລາທີ່ພີ່ໆເຂົາຍັງໄມ່ເມົາກັນເນີ້ຍ ເອົາໃຫ້ເຂົາກຶ່ມໆ. ເພາະສະນັ້ນບົດເພງຕໍ່ໄປເປັນບົດເພງໜຶ່ງທີ່ຂຽນໃຫ້ກັບຍິງສາວຄົນໜຶ່ງຊື່ວ່າກະໜົກວັນ ຊ່າງຊ້ອຍ. ນາງສາວກະໜົກວັນເຄີຍຫັນມາບອກຜົມຕອນເວລາຮຽນເຄມີວ່າ ປອງກູນ ເທີຟັງສັນນະ ເຫຼັກເປັນຂອງແຂງ ນ້ຳເປັນຂອງເຫຼວ ແຕ່ວ່າຫົວໃຈເປັນຂອງເທີສະເໝີມາ. ທຸກຄົນ ເພງນີ້ແຫຼະທີ່ແບບ ໂອ້ໂຫ ຟັງທີໄລແລ້ວ ເຊິ່ງຕອນນີ້ຄົນກໍຍັງຫຼັ່ງໄຫຼເຂົ້າໃນງານຢູ່ທຸກຄົນ ເຖິງແມ້ວ່າໃນງານນະ ຄືແບບເຕັມໝົດແລ້ວຕອນນີ້ນະທຸກຄົນ ເບິ່ງ ຫຼາຍແທ້ຫຼາຍວ່າ ແລ້ວທາງໃນນອກ ຢູ່ຂ້າງນອກນີ້ນະ ກຳລັງຫຼັ່ງໄຫຼອີກເດ້ນະທຸກຄົນ ຫຼັ່ງໄຫຼເຂົ້ານະ. ມື້ນີ້ຄືແບບສຸດຍອດແຮງ ຫ້າງແຕກອີ່ຫຼີທຸກຄົນ ເດີ່ນຫ້າງໄອເຕັກນີ້ນະທຸກຄົນ ຈົນບໍ່ມີບ່ອນຊິແບບຈອດລົດລະຕອນນີ້ນະ. ແລະໄດ້ພົບເຈີກັບ ມ່ວນພີ່ນ້ອງ ສຸດຍອດ. ສຸດຍອດ ສຸດຍອດ ພີ່ນ້ອງ. ເພງສຸດທ້າຍຂອງອ້າຍປ້ອມ ປອງກູນແລ້ວທຸກຄົນ. ຄືແບບ ເພງໃດກໍຄືແບບທັງມ່ວນທັງມັນແຮງພີ່ນ້ອງ. ສຸດຍອດເລີຍພີ່ນ້ອງ. ຕອນນີ້ເນາະ ກໍເປັນເວລາ 8 ໂມງ 42 ນາທີທຸກຄົນ. ເຮົາກໍເລີ່ມຟັງເພງຂອງອ້າຍປ້ອມ ປອງກູນ ຕັ້ງແຕ່ 7 ໂມງໄປເນາະທຸກຄົນ ຈົນຮອດ 8 ໂມງ. ແລະຕອນນີ້ກໍຄືຄົນທີສອງທີ່ຈະຂຶ້ນເນາະ ນັ້ນກໍຄືໜຸ່ມກະລາເນາະພີ່ນ້ອງເນາະ. ໂອ້ໂຫ ບອກເລີຍວ່າສຸດຍອດແຮງພີ່ນ້ອງ. ແຄ່ນັກຮ້ອງຄົນແລກທີ່ຂຶ້ນເນາະ ຍັງສ່ຳນີ້ແລ້ວ ຄົນຕໍ່ໄປ ແລ້ວກໍອີກຄົນສຸດທ້າຍນີ້ ບອກເລີຍວ່າຈັດໜັກຈັດເຕັມແຮງພີ່ນ້ອງ. ກໍນັ້ນກໍຄືອ້າຍໂຈອີ້ ພູວະສິດນັ້ນເອງເນາະທຸກຄົນ. ດຽວເຮົາມາຕິດຕາມເບິ່ງນຳກັນເນາະ. ຕອນນີ້ກໍຄືອ້າຍໜຸ່ມກະລາເພິ່ນກຳລັງຊິຂຶ້ນເນາະ ເປັນຄົນທີສອງເນາະທຸກຄົນເນາະ. ມາເບິ່ງກັນ. ຄືບອກເລີຍວ່າຕອນນີ້ນະ ບໍ່ແມ່ນເລ່ນໆເລີຍທຸກຄົນ ກໍຄືແບບອະລັງການຫັ້ນນະທຸກຄົນ. ໂອ້ ຄົນຫຼາຍແທ້ຫຼາຍ ແບບບໍ່ຄິດວ່າຄົນຊິຫຼາຍຂະໜາດນີ້ໃດ໋. ຕອນນີ້ກໍຄືໜຸ່ມກະລາໄດ້ຂຶ້ນຄອນເສີດແລ້ວເນາະທຸກຄົນ. ບອກເລີຍວ່າເປັນຄັ້ງແລກຂອງນ້ອງຢູທີ່ໄດ້ມາເບິ່ງຄອນເສີດຂອງໜຸ່ມກະລາ ແລະກໍຄັ້ງແລກທີ່ໄດ້ເຈີກັນ. ເພງມ່ວນແຮງພີ່ນ້ອງ. ສົ່ງສຽງມາ. ຟັງສຽງທຸກຄົນ ຕອນນີ້ຄືມີຄົນຮ້ອງເພງເນາະ. ສົ່ງສຽງດັງໆ ສຸດຍອດ ນ້ຳສັດ ສີດນ້ຳໃສ່ອີກທຸກຄົນຊີ້ນະ. ເດິກຫຼາຍຕອນນີ້ນະ ຄືບອກເລີຍວ່າຄົນຢູ່ໃນງານນະ ບາງຄົນກໍຮ້ອນເພາະມັນອັບເນາະ ບາງຄົນກໍອາດຈະໜາວແລ້ວ ເພາະວ່າປຽກແຮງຕອນນີ້ນະ. ໂອ້ໂຫ ສຸດຈັດພີ່ນ້ອງ. ຕອນນີ້ເນາະທຸກຄົນ ກໍເປັນເວລາ 21 ໂມງ 50 ນາທີເນາະ. ເຮົາກໍປ່ຽນຈາກບ່ອນທີ່ເຮົາເບິ່ງມື້ກີ້ເນາະທຸກຄົນເນາະ ລົງມາໃກ້ຊິດກວ່າເດີມ. ຄືບອກເລີຍວ່າບ່ອນນີ້ນະສຸດຍອດແຮງພີ່ນ້ອງ ໃກ້ຊິດກວ່າເກົ່າ. ຂໍອະນຸຍາດຖ່າຍພາບນິ້ງແລະວິດີໂອໄປລົງໂຊຊຽວຕົວເອງໜ່ອຍໄດ້ໄໝ? ຕອນເຮົາຢູ່ ແລ້ວບັດນີ້ເຮົາລົງມາລຸ່ມລະ. ໂອ້ໂຫ ທຸກຄົນ ສຸດຍອດແຮງ. ອັນນີ້ກໍເປັນສິນລະປິນຝັ່ງໄທຄົນທີສອງເນາະ ນັ້ນກໍຄືໜຸ່ມກະລາເນາະທຸກຄົນ. ເປັນຈັ່ງໃດ ມ່ວນບໍ່? ມ່ວນ. ປຽກໝົດບໍ່? ປຽກບໍ່? ປຽກບໍ່? ອຸ້ຍ ຍັງບໍ່ປຽກ ເຮັດແນວໃດນີ້? ຄົນພ້ອມກັນຫຼືຍັງ? ຕອນນີ້ກໍຄືອ້າຍໂຈອີ້ໄດ້ຂຶ້ນຄອນເສີດແລ້ວທຸກຄົນ. ເພງແລກກໍຄືແບບ ໂອ້ໂຫ ສຸດຍອດເລີຍທຸກຄົນ. ວັນນີ້ເນຍ ອະນຸຍາດມາເປັນຄົນວຽງຈັນຈັກມື້ໜຶ່ງໄດ້ບໍ່ຄັບ? ເພງໄຫນທີ່ຮ້ອງໄດ້ກໍຮ້ອງຊ່ວຍກັນດັງໆ ນະຈ໊ະ ສ່ວນເພງໄຫນທີ່ຍັງຮ້ອງໄມ່ໄດ້ກໍສາມາດໂຍກຕາມໂຈອີ້ ພົງສິນໄດ້ນະຈ໊ະ ຫຼື ໂຈອີ້ ພົງສິນເນຍໄມ່ຕ້ອງການອະໄລມາກມາຍນະຄັບ ແຄ່ເຫັນພີ່ນ້ອງທຸກຄົນເນຍສົ່ງຮອຍຍິ້ມຫວານໆ ໃຫ້ຜົມ ຜົມກໍຊື່ນໃຈມາກແລ້ວນະຈ໊ະ. ເຂົາລວມຄົນໜ້າຮັກໄວ້ທີ່ວຽງຈັນໝົດແລ້ວນະຈ໊ະເນຍ ເປັນຄົນໜ້າຮັກ. ຫ່າງຫາຍ ຫ່າງກາຍ ໄມ່ເຄີຍຫ່າງໃຈ. ເມື່ອຍລະບໍ່? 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 ຂ້າງຫຼັງເມື່ອຍລະບໍ່? ຂ້າງຫຼັງ. ດຽວມາລອງແບບນີ້ດູໜ້ອຍ. ເຮີ ເຮີ ຢູ່ນະ. ຫັນຫຼັງມາ. ພ້ອມແຮງຮ່ວມໃຈກັນຂະໜາດເລີຍພີ່ນ້ອງ. ເປັນເພງທີ່ເຮົາຖ້າມາດົນແນ່ທຸກຄົນ. ເຮົາຕັ້ງໃຈມາຄອນເສີດນີ້ກໍເພື່ອເພງນີ້ເລີຍທຸກຄົນ. ໂອ້ຍ ມາແລ້ວ ແລ້ວແລ້ວກໍໄດ້ມາ. ມ່ວນແຮງພີ່ນ້ອງ ມ່ວນແຮງ. ບອກເລີຍວ່າວຽງຈັນມື້ນີ້ແຕກແນ່ນອນ. ສຽງໝົດຫຼືຍັງ? ສຽງໝົດຫຼືຍັງ? ຂ້າງຫຼັງສຽງໝົດຫຼືຍັງ? ໂອເຄ ເຮົາຈະມາ ທຸກຄົນ ຕອນນີ້ກໍເປັນເວລາ 23 ໂມງ 33 ນາທີເນາະ ແລ້ວນ້ອງຢູຫັ້ນນະກໍຄືຊິກັບກ່ອນເນາະທຸກຄົນ. ຄອນເສີດຂອງອ້າຍໂຈອີ້ຫັ້ນນະກໍຄືຍັງບໍ່ໝົດເທື່ອເນາະ ຕອນນີ້ອ້າຍໂຈອີ້ກໍຍັງຮ້ອງຢູ່ພີ່ນ້ອງ ແຕ່ເສຍດາຍເນາະ ນ້ອງຢູຫັ້ນນະມາຜູ້ດຽວເນາະທຸກຄົນ ຖ້າຊິກັບເດິກຫັ້ນນະ ມັນປ່ຽວເປັນຕາຢ້ານເນາະ ກໍເລີຍວ່າຊິກັບກ່ອນ. ບອກເລີຍວ່າມື້ນີ້ນະທຸກຄົນ ຫ້າງແຕກແຮງ ຄົນນັບແສນເນາະ ມາໂຮມໂຕກັນມື້ນີ້ ຄືແບບຈັດຍິ່ງໃຫຍ່ ຈັດໜັກຈັດເຕັມແຮງ ທັງໄຟ ທັງແສງສີ ທັງລຳໂພງ ອີ່ຫຍັງຄົບຈົບທີ່ນີ້ແບບທີດຽວເລີຍທຸກຄົນ. ແລະຍັງບໍ່ພໍໄດ໋ ວັນທີ 10 ນີ້ນະທຸກຄົນ ວັນທີ 10 ເດືອນ 4 ນະ ພີ່ລຳໄຍ ໄຫທອງຄຳ ຍັງຊິມາອີກ. ຄືບອກເລີຍວ່າ ໂອ້ໂຫ ເດືອນນີ້ນະ ເປັນເດືອນແຫ່ງຄອນເສີດແບບຈັດໜັກຈັດເຕັມແຮງ ເພາະວ່າເພິ່ນຊິຕ້ອນຮັບສົງການນີ້ເນາະ ເພິ່ນວ່າເນາະທຸກຄົນເນາະ. ໂອເຄ ສຳລັບຄລິບນີ້ນ້ອງຢູກໍຊິລາທຸກຄົນໄປກ່ອນເດີເນາະ ຈັ່ງໃດກໍຂໍຝາກທຸກຄົນເປັນກຳລັງໃຈໃຫ້ເຮົາເດີເນາະ. ສຳລັບວິດີໂອນີ້ກໍຊິລາໄປກ່ອນເນາະທຸກຄົນເນາະ ຊິຟ້າວກັບ ເພາະວ່າມັນເດິກແລ້ວເນາະ ມາຜູ້ດຽວປ່ຽວໆເນາະທຸກຄົນ. ໂອ້ໂຫ ຄັນວ່າອັນເລື່ອງອື່ນເຮົາບໍ່ຢ້ານດອກ ຢ້ານແຕ່ໂຈນລັດຫັ້ນແຫຼະພີ່ນ້ອງ. ໂອເຄເນາະ ດຽວເຮົາຊິຂໍຕົວລາໄປກ່ອນເນາະທຸກຄົນເນາະ ບາຍບາຍ ໄວ້ເຈີກັນຄລິບຕໍ່ໄປເດີ.